ງົວພີ່ນ້ອງ ຂີ້ງົວ ຂີ້ງົວ ຢູ່ໄຮ່ຢູ່ນາຄືເກົ່າ. ເອົາມາທອດ ເອົາມາທອດ ທອດກອບໆ ພີ່ນ້ອງເອີຍ. ນີ້ ຂີ້ງົວ ຂີ້ງົວ ມີແຕ່ຂີ້. ພວກເຮົາເຄີຍ ພວກເຮົາລົງມາຈາກຄອນໂດມິນຽມພຸ້ນ ລົງມາເພື່ອເກັບຂີ້ງົວໄປໃສ່ຜັກບົ້ງ. ໂອເຄ. ນີ້ຄືໂຕງົວ ນີ້ຄືງົວປ່າ. ນີ້ຄືຂີ້ງົວ ເອົາໄປທອດ. ໂອ້ ໂອ້ ແມ່ງ. ໃນຂະນະນີ້ເຮົາກຳລັງຈະສູ້ກັບງົວກະທິງ. ວ້າວ ເຮີ້ຍ ງົວກະທິງ ງົວປ່າ ມາຈາກປ່າອາເມຊອນ. ໂອ້ ໄປກັບ ຂໍບໍ່ ມີແມງຈຸດຈີ່. ໄປເອົາໂຕໃໝ່ໆ ມາເນັດ ນີ້ເດ້ ກົດນີ້ ໂຕໃໝ່ໆ. ເອົາໃນງົວ. ນີ້ຄືງົວປ່າ. ເຮົາຫິວ ເຮົາຈະສູ້ກັບງົວກະທິງປ່າ ມັນຈະສູ້ກັບເຮົາ. ເຫຼືອເສືອກັບງົວ. ນີ້ຄືເສືອ. ເຮົາຈະຈອບເຂົ້າໄປ. ໂຈມຕີແລ້ວ ຈະຈົກເອົາຕັບມັນ ເວລາມັນຂີ້. ເຈີຂອງກິນໃນປ່າ ແລ້ວກໍໂຈມຕີເລີຍ ກະທື່ບກິນ. ໃຜເອົາມາໄວ້ທີ່ນີ້? ໂອ້ ວ່າຄືວິກໃຫຍ່. ຖ້າມີເກືອສັກຫໍ່ກໍຍັງດີ. ໃຜມາວາງໄວ້ທີ່ນີ້? ນີ້ຄືນ້ຳ ນ້ຳຈາກປ່າອາເມຊອນ. ນ້ຳ ສົງໄສຈະມີພິດ. ສົງໄສຈະມີພິດ. ຮະ ໄມ່ມີພິດ. ນີ້ຄືປ່າອາເມຊອນ. ພວກເຮົາເດີນທາງມາຈາກ ປ່າອາເມຊອນ ປະເທດອັດສະຣະບຶດ. ເຮົາກຳລັງຈະກັບໄປ ໄປໃສວະ? ໄປຄອນໂດຂອງເຮົາ. ໂອເຄ. ຄອນໂດກໍປີນກຳແພງອອກມາ. ເຮົາເຈີນ້ຳ. ນີ້ຄືຜັກຂະແຍງຂອງນ້ອງພອນ. ເພາະວ່າປົກກະຕິເຮົາຕ້ອງພູດພາສາບ້ານເຮົາ ແຕ່ວ່າເຮົາມີຕົວນີ້ ເຮົາເລີຍ ເຮົາໄມ່ໄດ້ເອົາອອກ ເຮົາເລີຍພູດພາສາໄທ ເພາະວ່າໄມ່ມີພາສາລາວ. ເຮົາເຈີຂີ້ຄົນ. ນີ້ເລີຍ ຈອດ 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 ຈອດ. ເຮົາເຈີ ເຈີແລ້ວ ເຈີຂີ້. ນີ້ຄືຂີ້ ເພິ່ນກຳລັງຈະກິນ. ຖ່າຍ ໄອດອລຄົນເຖົ້າແກ່ ຄົນ ນີ້ຄື ເຮີ້ຍ ເຮົາເຈີຂີ້ອີກແລ້ວ. ເພິ່ນເຈີຂີ້ ເວລາເພິ່ນເຈີຂີ້ ເພິ່ນທຳຢ່າງນີ້. ເຮົາຈະກັບບ້ານ ກັບຍັງໄງ? ຕ້ອງລຸຍນ້ຳ. ແກງມັນກໍດີ ໃສ່ລູກວິວ ຜູ້ພູດແກງບົນຕ່ອມ. ພໍລະມັ້ງ. ນັບດີໆເດີ. ໄອ້ຄົນຫວຽດລະເຈີຂີ້ລະບໍ່ໄດ້ ໂຈນສົ່ງເລີຍ. ຄັນມັດບໍ່ດີລະບໍ່ດີ ມັດບໍ່ດີລະ ແຕກເລີຍ. ຖືກຂີ້ເລີຍ ຂີ້ຫ້ອງນ້ຳເລີຍ. ຂະໜາດອັນນີ້ຍັງບໍ່ຂ້າມ. ບໍ່ດີລະຂີ້ແຕກເລີຍ. ນີ້ກຳລັງສົ່ງຂອງກັນ. ງົວເດ້ ຂາຍເດ້. ເຮີ້ຍ ຕ້ອມສະກາຍ ງົວຍັງມາຂີ້ໃສ່ຢູ່ ງົວໄຮໂຊເດ້ ຂີ້ໃສ່ຫ້ອງນ້ຳເລີຍ. ຂີ່ໃສ່ກຳແພງອີກ. ຍັບໂຍນຂຶ້ນເລີຍຕິ ຍັບໂຍນຂຶ້ນເລີຍ. ຕົກຢູ່ຮຸນແຮງ ບໍ່ມີແຕກ. ຄົນຫວຽດລະຫິ້ວແຕ່ເຫຼັກແຕ່ໂລເດ້. ຄົນຫວຽດລະບໍ່ໄດ້ຫິ້ວຂີ້ງົວເດ້. ນີ້ເພິ່ນກຳລັງອອກແຮງ ແຮງເດ້. ອອກ ໄປເດີ ເຈີ ລປພ ເດີ ລປພ ມັດເດີ ມາດັກທີ່ນີ້ຊິບໍ່ຫາຍ. ຢູ່ຫວຽດບໍ່ມີຂາຍໄດ໋ຂີ້ງົວນີ້. ສຳລັບຄລິບກໍເບິດສ່ຳນີ້ແລ້ວເນາະ. ກົດໄລກົດແຊນີ້ເດີ. ໂອເຄ.